ትረይሙ ቁሩብ ነገኩም ቴሌቪዝዮን ኤርትራ ታበለሊኩም ሓይሳም ወሓይሳት መጣበላትና። السلام عليكم من إلى النتينا اليوم مسيدي له الأخبار نقدم لكم أخبار لك لكم محمد جمعة محمد مرانا كاسلف عباير رسوم. ኤሪትሪን ስካን ስዑድያ ጅምሁርየት ግብለት ሱዳን ኣምዕል ሹሃዳ ኣብ ሓበን ዛይድ ዘክረዋ። ዲብ ኢዳረት ደዋይሕ ገብገብ ምዴርየት ኣፍዓበት ዓግምት እብና ንሸከላ። ዲብ ምዴርየት ፎሮ በራምጅ ገማል ሓርስ ትሰርገር ኣላ። ረኢስ ምስር ዴሽ ዓዱ ዲብ መዳላይ እግል ጽናሕ ኣማውር ኣስደራ። ኤሪትርያ ለተትረከበተን ብዝሓት ድወል ኣፍሪቅያ ወኤስያ ክሱፍ ትረኣ። ብሪጣንያ በጀረ ህጁም እርሃብ ሰለስተ ነፈር ቀተለው። ኤሪትሪን ስካን ሪያድ ስዑድያ ጅምሁርየት ግብለት ሱዳን እግል 20 ጁን ኣምዕል ሹሃዳ እብ ሓበን ዛይድ ዘክረዋ። ብኣሳስላ በጽሓተና ሓብሬ ለገሽለት ኮሮና እግል ዳፍዖት እበ ድወል ለፈግረ ቃኑን እበ ለለሐሽም ገበይ ለገብአ ወማሕበራይ እትሳላት ለተለ በራምጃት ዝክረት ብዝሓም መዋጥኒን ዲብ ኣብያቶም ሸምዕ እንደ ኣብርሀው ክምሰል ዘክረው ተኣምራ። ዲብለ መናሰበት 20 ጁን ሹሃዳ ለሐድገዋ እግልነ ፊና ዲብ ፍዕል ጠውዓሎት ክል የሄረርና ክል መዋጥን እግል ኣርወሐቱ ለልስአል ዲባ ወእብ ደሚር ምስል ሹሃዳ ለልትራከብ ዲባ ወለበይኡ ገለድ ለለትሐድስ ዲባ ኣምዕል ክምሰልታ እት ለለቀርባ ሸሬሕ ትወድሐ። እሊ ኪኒ ዲብ እንቱ ኤሪትሪን ስካን ሪያድ ስዑድያ ክምሰል ኣተላላይ ናይለ እግል ረዘቆ ሰንዱቅ ሹሃዳ ዲበ ክምሰልሁመ ረፍዓት ዓይለ ሹሃዳ ለትበረወ 9 ሚልዮን ሪያል ኣዜማ እግል ራዕዮት 13 ዓይለ ሹሃዳ ለልውዕል 46,000 ሪያል ዲብ ልትበርዖ ጃልየት ኤሪትርያ ዲብ ባሕሬን ወስካና ህዬ 70,000 ሪያል ክምሰል ትበረዐው ተሐበረ። ኤሪትሪን ስካን ጅምሁርየት ሱዳን ዲብ ለወደዋ ናይ ዝክረት በራምጅ ህዬ ጃልየት ከሰላ ክልኤ ዓይላ ሹሃዳ ናይ ራዕዮት መስኡልየት ዲብ ነስአ ጃልየት ውላየት በሐር ቀያሕ ልጅነት ጀብሀት ሸዕብየት እግል ዲሞቅራጥየት ወዐዳለት መክተብ ሰፋረት ክል ምኖም ከሐት ሐተ ዓይለት ከናይስ ቅዱስ ሚካኤል ወአቡነ አረጋዊ ህዬ ክልኤ ዓይላ ሹሃዳ እግል ልርፍዖ መስኡልየት ዲብ ነስኦ 5,110 ዶላር ልትበርዖ ዲብ ሀለው፣ ሰንዱቅ አማነት ሹሃዳ እግል ረዘቆት ህዬ 10,800 ጅኔሕ በርዐው። እት አቅሊም ግብለት በሐር ቀያሕ መአሰሳት ሃይበት ከደማት መዲነት ዐሰብ ወሸቃለ እዳረት መዲነት ዐሰብ እግል 20 ዓይላ ሹሃዳ ናይ ሰነት ታመት ሰዳይት ዲብ ወዱ እግል ልርፍዕወን መስኡልየት ተሐመለው። ሙዲር ምዴርየት ዐሰብ አሰይድ ተስፋይ ዘርኤ ዲብ ለሀበዩ ተውዴሕ፣ ራዕዮት ዓይላ ሹሃዳ መስኡልየት ናይ ክል መዋጥን ሰበት ቱ፣ እብ ብሕተ ወእብ መጃሜዕ እብ ምራድ ኖስ ለትፈናተ ናይ ሰዳይት ምስዳራት ልትነሰእ ክምሰል ሀለ ሐቆለ ሸርሐ፣ እሊ እግል ዓይለት ዲብ ክል ወሬሕ 500 ናቅፋ ዲብ ልትደፋዕ ለጸንሐ ናይ ሐተ ሰነት ሰዳይት ሸቃለ እዳረት መዲነት ወመአሰሳት ሃይበት ከደማት አተላላ ናዩ ክምሰል ተሐበረ። እሊ ኪኒ ዲብ እንቱ፣ አንፋር ነዘሞት ፈርዕ ሸቃለ ሸባባት አቅሊም ግብለት በሐር ቀያሕ ምን ናይ ወሬሕ ማህየቶም ለልትበተክ እለ ለትመስል ሰዳይት ሐተ ሰነት እግል 15 ዓይላ ሹሃዳ ክምሰል ለህይቦ መስኡልየት ረፍዐው። እት አቅሊም ግብለት ምዴርየት ሰገነይት ህዬ በለ መናሰበት 20 ጁን አምዕል ሹሃዳ ኤረትርያ ሸቃላ ለምዴርየት ለአትፋገረው 45,000 ናቅፋ እግል 45 ዓይለ ሹሃዳ ዲብ ልትካፈል ስካን መዲነት ሰገነይት እብ ጀቶም ዐውል ናይ ዝያድ 10,000 ናቅፋ 5 ኩንታል ዘርኢ ሽንራይ እግል 58 ሐረስቶት ዓይላ ሹሃዳ ካፈለው። ዲብ አቅሊም ግብለት ምዴርየት ደቀምሐሬ ወዲብ አቅሊም ምግብ ምዴርየት አባሻውል መናሰበት 20 ጁን እግል ዓይላ ሹሃዳ ወሕጉዛም ሰዳይት ግሩሽ ወአላት ገብአት። እብ አሳስ እሊ ዲብ እዳረት ደዋይሕ ምግብ መዲነት ደቀምሐሬ ደዓም እብ አሳስ ለትበይአ ገለድ ወምን ሰብ ኬር ለትጀምዐ ወለትፋገረ ግሩሽ እግል አርበዓ ሕጉዛም ዓይላ ሹሃዳ ክል ምኖም 500 ናቅፋ፣ ዲብ እዳረት ደዋይሕ መጻሉማ እግል አርበዓ ሕጉዛት ዓይላ ሹሃዳ እግል ክል ምነን 400 ናቅፋ ትካፈላ። ዲብ እዳረት ደዋይሕ ማይ ወርቂማ ሕድ እባ ሸቢህ እግል 25 ሕጉዛት ዓይላ ሹሃዳ እግል ክል ምነን 400 ናቅፋ ሰዳይት ዲብ ልትሀየብ እግል አርበዓ ዓይላ ሹሃዳ ህዬ ሰዳይት እክል ገብአት። አሰይድ በርሄ ጣዕሜ ለልትበህል ሜልካይ መአሰሰት ተውዜዕ ዝቤ እክል ህዬ እብ መናሰበት 20 ጁን እግል ዓይላ ሹሃዳ ለልውዕል 5 ኩንታል እክል ትበርዐ። እት አቅሊም ምግብ እዳረት ምዴርየት አባሻውል ህዬ እብ መናሰበት 20 ጁን ኦሮት ስሜቱ እግል ልስሜ ለኢለሐዜ በዐል ኬር ለትበርዐ 5 ኩንታል ባስታ ወአላት ነዳፈት ዲብ ዓይላ ሹሃዳ ወሕጉዛም ጀሃት ካፈላ። ዲብ እዳረት ደዋይሕ ገብገብ ምዴርየት አፍዓበት ገማል ሐርስ እግል አበርከቶት ዐግምት እብነ ልሸቄ ህላ። ለምን ደንጎባ ናይ ለሐልፈ ወሬሕ ማዮ እንደ አንበጣ እብ ፊራሮ ኬዋ ሸዐብ ዋዴሽ ልሰርገል ለሀላ እብ ማሽነሪ ለልሰዴ ሽቅል ክምሰል ተማ 900 ሄክታር እግል ለአስቴ ሰኤት ገብእ ድዩ። እግላ ሽቅል ማሬሕ ለሀለ ኢንጂነር ጸሃየ ቀላጤ እታ ለሀበያ ሐብሬ እብ ፈድላ ሰኔት መሻረከት ውሕደት ቅዋት ድፋዕ ኤረትርያ ለሽቅል ሰኒ ልሄርር ክምሰል ሀለ ወዲባ ለሰተተ እግል ወቀት ክምሰል ተምም ሰእየቱ ሸርሐ። ለዐግምት ቅሩብ ተሚም ክምሰል ሀላ ዲብ ሰነት ህዬ አስክ ሰለስ ሙስም እግል ለአስቴ ምኑ ሰእየት ክምሰል ቦም ለሐበረው ሐረስቶት ገብገብ ዲብ አትሓያስ መናበረቶም ወተጠውር ድዋሮም ተቅይር እግል ለአምጽእ ልስኡ ምነ ክም ሀለው ሐበረው። ሙዲር ምዴርየት አፍዓበት አሰይድ አሕመድ መሐመድ ኑር ረጀብ እብ ጀህቱ፣ ሐረስቶት መትነፈዐት ምን ወሓይዝ ዝላም ከረም ጀላብ እግል ልግበኦ ለሽቅል አጊድ እግል ልትመም ጅህድ ገብእ ክምሰል ሀላመ አከደ። ዲብ ምዴርየት ፎሮ፣ አርዛቅ ጠቢዐት ወመቅደረት አዳም እብ ፈተሾት እቅትሳድ ስካን እግል አትሐሶሳይ ልሰርገል ለሀላ ወራታት ገማል ሰኒ ለአተላሌ ክምሰል ሀላ ሙዲር ለምዴርየት አሰይድ ዑስማን ዐረፋ ሸርሐ። ሰይድ ዑስማን እግል ኤሬና ዲባ ለሀበያ ሐብሬ፣ እግለ ምዴርየት እንደ ኬደው ለለሐልፎ መሓዛት ዐባዪ ዲብ መስለሐት ሸዐብ እግል ልውዓሎ ለልትሐዜ ብንየት ተሕትየት ትሸቄ እግሎም ክምሰል ህሌት ዲብ ሸሬሕ፣ ሐረስቶት ምስለ ምድሮም ለናስብ ሐምለ ወፍሬታት እንደ ዘርአው እተዮም ዲብ አትማም ጠለባት ሱግ ፎሮ ወባጼዕ ዶር ለአገዴ ክምሰል ሀለ አብርሃ። ለትኤተነ በራምጃት ገማል ሐርስ እግል ልሰርገል 260 ምትር ሪም ወ1 ምትር መትወቃል ለቡ ዐግም እግል አሽከፎት ውሒዝ እንደ ሸቃ ከደማት እግል ለሀብ ዱሉይ ክምሰል ሀላ እንደ ሐበረ ህዬ፣ አስክ 20 ሄክታር ግራህ እግል ለአስቴ ሰእየት ክምሰል ገብእ ዲብ ሐበረ። ሰይድ ዑስማን ዐረፋ ከደማት ተዕሊም እበ ከስስ ዲብ በሀበየ ሐብሬ፣ ለእብ መዓወነት ውዛረት ተዕሊም፣ ቅዋት ድፋዕ ወልጃን ዲብ ዑመር ቃብሬ፣ ደናጎሎ ወኡምሌ ለዐለ መዳርስ ዕሸሽ እብ ዘበናይ ብናእ እግል በደሎቱ ለአትበና መዳርስ፣ መስከብ መደረሲን ወዒማት ማይ ሲቶ ነዲፍ ለአድምን ሰበቱ ለዐለ መሻክል ሐል ክምሰል ረክበ ወዲብ መትከምካም ሸዐብ ለልትሐመድ ፍገሪት ክምሰል አፍሀመ። መሕገዝ ማይ ሲቶ ናይላ ዲብ ገበይ ሮብሮብያ ወድምሒና ለነብሮ ሸዐብ ሐል እግል ልርከብ ጅህድ ገብእ ክምሰል ሀላ እንደ ሸርሐ፣ ዲብ ዑመር ቃብሬ፣ ኡምሌ ወደናጎሎ ብንየት ናይላ ሐን አርድ ለልሸቄ ባስካታት ወአሽራም ክፋል ናይለ ሽቅል ክምሰልቱመ ሸርሐ። ሓይሳም ወሓይሳት መጣበላትና ለእግል ትታበል ዐልኩም አክባር ዐቱ፣ ሐቆለ ሐጫር መትዓደይት ዲብ አክባር ካርጅ መታብዐትኩም እንሴ። ረኢስ ምስር ዐብደልፈታሕ አሲሲ፣ ዲብ ሊብያ ክልቀት ለህሌት መሻክል ዐስከርየት ለአሰብበ ፈርሀት እግል ትትሀወን፣ ዴሽ ዐዱ ዲብ መዳላይ እግል ልጽናሕ አማውር አስደረ። ረኢስ አሲሲ እሊ አማውር ለሓለፋ፣ ትሩክ ለአሰድዮ ዴሽ ሕኩመት ውፋቅ ሊብያ፣ ዲብ ረአስለ እብ ጀነራል ሐፍተር ለልትመርሖ ስለሓም መትቃወመት ዐውቴታት ዲብ አሰጅሎ ዲብ ለህለው ወክድ ቱ። እትሊ ሊብያ ገብእ ለሀላ መዕካራር እግል አምን ምስል ለለአፈሪ ክምሰልቱ ለሸርሐ ረኢስ አሲሲ፣ አትሐዛ ምን ገብእ ዐዱ ሰዳይት ዐስከርየት እግል ትቀድም ክምሰል ቀድር መሕቡር ህለ። ሸርሕ ረኢስ ዐብደልፈታሕ አሲሲ ለአትዐገበት ሕኩመት ውፋቅ ሊብያ ምን ዐለኖት ሐርብ እንደ ፈንቴካ ክምሰል ኢልትርኤ ህይ አትአመረት። እሊ ሐዲስ ዐስከርያይ ተጠውራት እግል ቅያስ 10 ሰነት እድውር ለሀላ መሻክል ሊብያ ዝያድ እግል ልኬልም ክምሰል ቀድር ናይ ቅሩብ ምኤምረት ሲያሰት ለመንጠቀት ሸርሖ። ሰበብ ናይለ ሐር ራክበት ለይህሌት አዝመት ወኢመስኩበት ሊብያመ እሊ መትአታታይ ቅዋት ካርጅ ክምሰልቱ መሐልሊን ሲያሰት ጌሞ። ቴልል ፈንጨጋር ሊብያ እብ ሰላም እግል ልትባላሕ ገብእ ለጸንሐ ናይ መንጠቀት ልግበእ ወድንያይ ጸገም ፍገሪት ክምሰል ኢትትረከብ ምኑመ ልትሀደግ ህለ። ዮም 21 ጁን አሰቦሕ ኤረትርያ ለብእተን ብዝሓት ድወል አፍሪቅያ ወኤስያ ዲብ ክሎሊት ጸሓይ ክሱፍ ትረአ። እሊ ጂኦግራፍያይ ዛህረት ዲብ ገሌ ክፋላት ኦሮባ፣ አውስትራልያ፣ ምሒጥ ሰላም ወምሒጥ ህንድ ክምሰል ትረኤትመ እሙር ህለ። እሊ ጠቢዓይት ዛህረት እብ ተውቂት ኤረትርያ ምን ሰዓት 6:46 እግል ደቃይቅ ክምሰል አተላሌትመ ተአመረ። ክሱፍ ጸሓይ ወሬሕ ዲብ ፍንገ ጸሓይ ወምድር እንደ አቴት፣ ጮሬሕ በርሀት ጸሓይ አስክ ምድር ዱቅሪ እግል ኢልሕለፍ ካር ለከርዑ ዲብ ሀላ ለልትርኤ ዛሂረት ቱ። ሰነት 2020 ክልኤ ኢነት ክሱፍ ጸሓይ እግል ልሳድፍ ክምሰልቱ ለሸርሖ ሰብ መቅደረት ዕሉም ፈዳእ፣ ለካልኣይ ክሱፍ ዲብ ክፍለት ወሬሕ ዲሰምበር እግል ልምጸእ ክምሰልቱመ ህዬ ለሐብሮ ህለው። ማሌ 20 ጁን ዲብ መዲነት ሬዲንግ ብሪጣንያ እባ ለጀረ ህጁም እርሃብ ምን ለውሕዶ ሰለስ ነፈር ክምሰል ቀትለው ዔማታት አክባር ፖሊስ ለዐድ ምኖም ለረክበያሁ ከበር ሃይባት ህለ። እምበል ማይታም ለብዕዳም ሰለስ ነፈርማ እብ ክቡድ ጅርሓም ክምሰል ሀለው ለከበር እብ ተውሳክ ወዴሕ። አስክ እላ መስኡልየት ለህጁም ለረፍዐት ጀህት ክምሰል ይህሌት ለሐበረው ሰብ ሰልጠት ብሪጣንያ፣ ትህመት ለአገዲ ወድ 25 ሰነት ሴክናይ መዲነት ሬዲንግ ሐን መራቀበት ፖሊስ ክምሰል ሀላም አከደው። እት ብሪጣንያ ክኒ ህጁም እርሃብ ጀረ ለሀላ ናይ ሰልፍ ክምሰል ኢኮን ለወድሖ ተቃሪር፣ እብ ሰበብ እርሃብ ብዝሓት ከሳር ማል ወአዳም ክል ወክድ ክምሰል ጀሬመ ለአክዶ። ሰነት 2017 ዲብ መዲነት ማንቸስተር እባ ለገአ ህጁም እርሃብ 22 ነፈር ክምሰል ቀተለው ልትዘከር። እት ኢንዶኔዥያ ለሀላ ሕያይ ብርካን ደብር ሜራፒ ዮም 21 ጁን ክልኤ ዶል ክምሰል ፈንጀራ ልትሸረሕ ሀላ። እበ ምድረት ጠቢዐት ዲብ ማል ወአዳም ለጀሬት ከሳር ምንመ ይህሌት ድቁብ ሻፍቅ ወዐቦራግ ተናን ወቅባር ሰበት ሀራሰ ላኪን ክስሒ ሀዋእ ወመሻክል ብዕድ ዲብ ድዋር ስቡብ ክምሰል ሀላ ትትሀደግ እላ። ለብቆት ካልእ ዶልመ እግል ትሳድፍ ክምሰል ቀድር ለሐዘረው ምኤምረት ዕሉም ምድር ኢንዶኔዥያ፣ ስካን ለባካት ሕሳቦም እግል ሊደው እት ፍቁዳም ሀለው። ብርካን ደብር ሜራፒ እት ሰነት 2010 እንደ ትፈርገዐ፣ 350 ነፈር ክምሰል ሞተው ወከሳር ብዝሕት ዲብ መምተለካት ክምሰል ጀሬት ናይ ለመደት ለሀ ስጅል ለአክድ። ሓይሳም ወሓይሳት መጣብላትና ዳይም ዝክር እግል ሸዋዳነ ዲን ብል እግል ዮም ምሴት ድውለ አክባር ዲላ ታማ ሰላመት ንትሬ።